ܕܪܒܢܘ ܓܙܠ ܡܘܪܐ ܒܪܘܗܘ. ܓܠܒܐ ܚܡܘ، ܠܐ ܩܘܕܪܝܢܐ ܡܫܓܘܠܝܢܐ ܥܠ ܟܬܘ ܚܡܘ ܓܠܒܐ. ܛܘܪ ܥܒܕܝܢ ܗܘܬܝܠ ܣܬܢܐ ܗܪܟܐ ܩܪܝܒܘ ܝܘ، ܠܐ ܟܘܣܘܢܢܝ ܟܢܠܐ ܘܚܕ ܟܘܡܚܠܘ. ܗܪܟܐ ܚܦܠܐ ܕܘܚܘ ܝܘ ܕܘ ܣܘܪܝܘܝ ܬܒܠܘ ܝܘ. ܐܝܫܐ ܒܣ ܟܦܥ ܗܘܐ. ܥܡ ܚܒܘ ܠܐ ܩܕܪܝܢܐ ܕܘܣܝܢܐ، ܡܩܐ ܪܚܒܝ ܘܝܢܐ ܕܚܙܪܝ ܘܝܢܐ، ܐܡܐ ܗܘ ܩܝ. ܓܝܢܐ ܩܠܘ ܪܒܘ. ܘܐܝ ܗܘܐ، ܟܠ ܡܕܐ، ܐܕܝܐ ܟܢܘܟ ܟܠ ܡܕܐ ܒܓܘ ܬܟܢܘܠܘܓܝܐ. ܢܝܚܡ ܗܬܐ ܗܘܐ. ܝܥܢܝ ܒܘ ܙܒܢܘܣܐ ܟܬܘܟܐ ܬܟܢܝܟ. ܣܝܡܝ. ܐܕܝܐ ܡܝܢ ܐܕܝܐ ܕܟܪܝ، ܕܘ ܣܝܡܘ، ܕܘ ܕܗܘ، ܕܘ ܬܠܝܕܐ، ܝܥܢܝ، ܥܘܕܝܘ، ܡܪܦܥܝܘ. ܘܗܢܝ ܝܘܚܐ ܕܥܫܐ، ܢܐ ܠܐ ܕܥܫܐ، ܡܚܝܢܐ ܝܘܚܐ ܡܣܐܝܠܢ. ܘܗܢܝ ܕܡܝܢ ܐܟܘ ܝܠܒܢܝ ܕܐ ܩܘܡܫܬܘ. ܝܥܢܝ، ܐܝܢܐ ܕܘܚܝܘ ܩܘܡܫܐ ܗܪܟܐ ܨܘܥܝܘܠ. ܨܘܥܝܘܠ، ܘܫܟܠܢ ܐܢܘ ܟܢܐ ܚܕ ܡܦܩܝܘ ܒܘܝܐ. ܐܝ ܒܘܝܐ ܣܬܢܐ، ܟܘܕܝܬ أكثرية، ܒܠܟܐ ܗܬܘ ܣܬܢܐ ܟܘܕܬ ܬܘܡܢܝ، أكثرية ܡܓܠܘܢܐ. ܟܝܬܪܟܐ ܒܘ ܛܘܪܢܐ ܕܝܕܢ، شكل ܕܓܠܘܢܐ ܓܠܒܐ، ܗܢܐ ܟܡܦܛܢܘܠ ܡܢܫܦܝܘܠ، ܣܝܡܝܘܠ ܒܘܝܐ ܡܪܦܚܝܘܠ، ܘܒܬܪ ܡܚܬܝܘ ܒܝܢܘܬܝܗ ܕܡܝܢܐ ܟܝܟܐ ܕܙܝܬܘ ܣܬܢܐ، ܡܒܪܩ ܐܝ ܒܘܝܐ ܝܘ. ܐܝ ܒܘܝܐ ܕܝܘܐ ܟܡܬܘ ܐ ܚܝܛܐ، ܡܘܩܕܝܘܐ ܐ ܚܝܛܐ، ܘܒܬܪ ܕܝܩܝܘܠ ܟܝܣܘ، حتى ܕܝ ܟܬܒܬܘ، ܕܝ ܚܒܪܘ، ܕܟܬܘܝܕܐ، ܒ190 ܒܘ ܙܒܢܘ، ܟܠܗ ܐܝ ܒܘܝܐ ܝܘ، ܟܠܗ ܡܝܘ. ܡܘܚܪ ܕܟܬܘܝ عتيقة، ܗܘܝܠ 1000 و1500 ܫܢ̈ܐ، ܚܝܪܬ ܒܝ ܒܘܝܐ ܕܝܕܐ ܕܡܬܘܥܕܐ. ܝܘܥܕܐ ܟܠܗ ܗܘܝ ܟܡܝܨܠܘ، ܗܘܝ ܓܕܝܒܘ ܚܝܦܘ. المقصد مني كل حد دود عائلة، مثلا مسمحتينا وميكم هذا فقري أو سيدا مسمحتي حاطة وبصل ܫܬܘ ܬܪܬܝ ܡܐ ܬܪܝܢ ܡܝ ܦܡܝܠܝܐ ܟܡܚܬܝ ܠܗ، ܕܟܬܘܪ ܟܘ ܟܡܚܬܝ ܠܗ ܗܘ ܛܡܘ. ܗܘ ܦܪܘܒܠܡ ܐܢܐ ܒܐܠܡܢܝܐ ܟܝ. ܐܢܐ ܩܕ ܐܚܢܐ ܠܘ، ܟܠ ܚܕ ܕܝܕܗ. ܗܢܘ ܨܠܘܢ ܚܨܘ ܝܘ. ܐܝܢܐ ܠܘ ܡܠܦܘܢܘ، ܘܡܕܝ ܩܡܪܐ ܡܠܦܘܢܘ ܘܨܠܘܢܢܐ ܐܡܪܐ ܒܢܠ. ܨܠܘܢܢܘ ܚܬܘ ܒܢܠ ܢܫ ܩܕ ܡܚܠܩ ܠܢ ܢܘܬܐ ܡܠܝܬܐ، ܘܟܡܠܢ تقريبا ܒܘ ܝܪܚܘ ܟܐ ܘܚܕܡ ܕܬܠܘܬܘ كامل، ܕܬܠܘܬܘ كامل. ܘܕܐܢܐ ܟܡܣܬܥܡܠܝܢܐ ܠܗ ܐܘܚܚ شكل ܠܡܥܙܝܬ ܘܠܥܡܘܕ ܘܟܠ ܡܕܝ ܕܝܪܘ ܟܬܘܠܗ احتياجية ܩܝܘ، ܒܬ ܟܬܘ ܐܝ مقبرة ܗܪܟܐ ܓܘ ܕܝ ܕܝܪܘ، ܘܒܬܪ، ܐܝܢܐ ܩܕ ܠܬܡܘ ܥܡܘ ܕܟܬܘ ܠܐ ܬܘܠܐ. ܐܕܝ ܣܡܠܢ ܐܘ ܨܠܘܢܢܘ ܥܕܘ ܐܝܢܐ ܩܕ ܟܘܐ ܗܪܟܐ ܡܕܐ جنازة، ܡܚܬܝܢܐ ܛܡܘ ܒܕܘܟܬܝܐ ܒܩܘܠܐ، ܒܬܪ ܟܘܬܢ ܟܝܘܬܘ ܥܡܘ ܗܪܟܐ، ܢܩܚܪܝܬܘ ܠܓܢܝܢܘ، ܫܘܬܘ ܫܬܐ، ܩܚܘܬܢ، ܕܡܕܘܡܝ ܘܗܢܘ، ܘܐܝ ܡܥܙܝܬܐ. ܐܫ غير ܡܝܐ ܗܪܟܐ ܟܘܐ ܥܡܘܕܐ ܦܐܫ، ܥܡܘܕܐ ܗܪܟܐ ܡܬܟܬܢܐ ܒܝ ܕܝܪܘ. ܐܝܢܐ ܩܕ ܘܝܢ ܥܡܘܕܐ ܟܐ ܡܣܡܢܐ ܗܪܟܐ ܝܬܘܝ. ܣܡܢܐ ܐܝ ܩܨܬܐ ܕܢܐ ܥܝܡܬܐ. ܗܕܘ ܢܝܫܢܝܬ ܢܥܝܡܐ. ܗܕܝ ܛܘܒ ܘܡܕܐ ܣܟܝܒ ܣܝܡܝ ܒܓܘܢܘ ܘܢܢܘ. ܕܘ ܨܠܘܢܢܘ ܣܬܢܐ. ܐܓܢ ܐܘܚܐ ܟܬܘ احتياجية ܠܓܢܝ ܕܝܪܘ، ܡܘܚܐ، كامل احتياجية ܣܬܢܐ. ܕܥܒܕܝ ܕܝ جماعة ܦܘܠܐ، ܘܐܠܗܐ ܡܚܣܐ ܗܢܝ ܕܡܣܡ ܣܬܢܐ، ܘܕܡܝܬܐ ܓܘܢ ܥܒܕ ܘܥܒܕ ܚܣܐ. ܬܘܕܝ ܠܘܟܬܘ ܣܕܬܝܬܘ، ܫܝܢܐ ܐܬܝܬܘ، ܫܝܢܐ ܕܥܒܕܝܬܘ. ܬܘܕܝ ܡܠܦܘܢܐ ܓܠܒܐ ܕܡܟܪܟܠܘܟ ܠܢ ܗܪܟܐ ܒܝ ܕܝܪܐ ܘܕܗܘܠܘܟ ܠܢ ܡܘܕܥܢܘܬܐ ܪܘܚܬܐ ܥܠ ܐܝ ܕܝܪܐ، ܥܠ ܐܒܝܬ ܩܒܘܪܐ، ܥܠ ܐܘ صالون. ܐܠܗܐ ܡܩܒܠܟܘ ܘܐܒܠܟܘ ܚܠܡܢܐ ܛܒܐ ܘܬܘܕܝ ܢܩܝܬܘ. ܬܘܕܝ ܠܘܟܬܘ ܣܬܢܐ. ܠܝܟܘ ܓܙܢ ܥܘܕܘ. ܐܘ ܡܪܝܡ. ܥܘܕܘ ܐܘ ܕܪܒܢܐ ܟܙܠܗ ܠܥܝܘܪܕܘ. ܡܠܐ ܢܡܝܢܐ ܟܒܥܝܢܐ ܚܘܕܝܢܐ ܥܝܘܪܕܘ. ܥܝܘܪܕܘ ܒܘ ܙܒܢܘ ܕܘ ܣܝܦܘ ܓܠܒܐ ܡܘ ܥܡܝܕܢ ܥܝܘܪܕܘ ܡܚܠܨܝ. ܥܘܕܘ ܐܙܘܠܢ ܠܥܝܘܪܕܘ ܚܘܕܝܢܐ ܣܓܝܐ ܡܢ ܩܘܕܪܝܢܐ ܡܚܘܝܢܐ ܚܘܬܡܣܐ. ܟܠܢ ܥܘܕܘ ܡܛܝܢܐ ܠܥܝܘܪܕܘ ܠܝ ܥܝܬܘ ܕܡܪܝܡ. ܡܛܝܢܐ ܥܘܕܘ ܠܪܟܐ ܐܘ ܬܪܥܘ ܕܝ ܥܝܬܘ ܣܓܝܪܘ ܝܘ. ܫܠܡܐ ܥܠܝܟܘ. ܟܬܒܢܐ ܩܐ ܝܗܢܐ ܡܪܝ ܗܘܫܥ ܒܘ ܥܬܝܩܘ، 1600 ܫܢ̈ܐ، ܒܬܪ ܡܥܡܪܐ ܒܢ 1710 ܐܝ ܡܪܝ ܕܫܡܘܢܝ. ܘܒܬܪ ܐܝܕܝ ܗܬܐ ܒܢ 1965 ܟܡܥܡܪܝ ܠܗ. ܒܬܪ ܕܪ ܥܡܝܪܘ ܗܬܐ، ܐܘ ܥܡܘ ܓܠܒܐ ܐܠܗ ܗܢܐ ܗܘܐ، ܟܬܐ ܬܠܬܐ ܝܕܐ ܐܪܒܥܐ ܩܫ̈ܐ. ܝܥܢܝ، ܗܬܐ ܒܬܪ ܕܪ ܥܡܝܪܘ ܠܝܬ ܠܗ ܐܘܚܐ، ܠܝܬ ܝܘ مكتب ܙܒܢܐ ܗܢܐ ܠܝܬ ܠܗ ܓܠܒܐ. ܐܝ ܥܝܘܪܕܘ ܟܕܠܗ ܓܠܒܐ ܬܫܥܝܬܘ ܒܘ ܙܒܢܐ ܕܘ ܣܝܦܘ. ܒܠܐ. ܕܘ ܥܡܝܕܢ ܗܪܟܐ ܚܠܨ ܗܘܐ. ܐܝ، ܡܪܝ ܗܘܫܥ ܒܘ، ܐܝ، ܘܩܬ ܗܘ ܣܐ، ܢܩܕ ܗܘܐ ܠܗ ܘܠܕ ميلاد ܟܐ ܡܩܪܝܐ. ܥܘܕܘ ܐܣܝܚܐ ܥܡܝܢܐ ܩܠܥܝܢܐ ܠܝ ܥܝܬܘ ܚܪܝܬܘ ܕܥܝܘܪܕܘ. ܡܚܘܝ ܗܬ ܣܢܐ ܐܒܘܢܐ ܡܢ ܐܠܡܢܝܐ ܗܬ؟ ܐܝ. ܐܝ، ܐܚܢܢ ܡܘ ܐܨܠ ܟܦܪܘܝܢܐ ܡܝ ܟܦܪܘ ܐܝ ܬܚܬܝܬܘ. ܐܗܐ، ܫܝܢܐ. ܐܝ، ܘܟܬܠܢ ܡܙܝܙܚܝܐ، ܐܬܝ ܟܠܝܬܝ ܡܙܝܙܚܝܐ. ܡܢ ܗܬ؟ ܚܢܐ ܣܝܢܐ ܡܙܝܙܚܝܐ ܘܥܒܪܢܐ. ܐܠܗܐ ܡܫܐ ܒܟܘܝ. ܘܐܢܐ ܟܕ ܥܠܐ ܚܬܠܘ ܟܕ ܥܬܠܝ ܚܣ ܝܘܚܢܐ ܥܡܝܘ. ܥܡܬܝ ܡܝܪܡ. ܫܝܢܐ ܣܡܝܪܐ. ܕܐܘܐ ܡܫܬܐ. ܥܡܝܬܘ ܕܡܝܢܢܟܘ ܟܝܬܘ ܗܪܟܐ ܒܘܓܪܐ، ܝܥܢܝ ܕܘܟ ܕܘܣܝܟܘ. ܟܝܬܘ ܗܪܟܐ، ܟܝܬܘ ܗܪܟܐ. ܟܝܬܘ ܗܪܟܐ. ܫܠܡܐ ܥܠܝܟܘܡ. ܝܥܢܝ، ܟܝܬܘ ܗܪܟܐ. ܟܝܬܘ ܗܪܟܐ. ܐܢܐ ܒܘܢܐ ܟܠ ܙܦܢܐ ܕܘܣܝܟܘ. ܐܝ، ܟܝܬܘ ܗܪܟܐ. ܐܢܝ ܕܘܟ ܕܘܣܝܟܘ، ܥܢܘܢ ܡܢ ܐܪܘܐ. ܐܢܝ ܟܝܬܘ ܐܘܚܐ ܒܘܫ، ܟܝܬܘ ܒܘܓܪܐ ܠܢܐ. ܫܝܚܢܐ. ܝܥܢܝ ܠܢܘ ܫܝܕܢ ܫܝܚܢܐ. ܡܣܬܥܡܠܢ ܡܦܫܪܢ ܘܢ ܩܚܪܝܬܘ، ܣܝܡܢ ܘܢ ܒܘܓܪܐ ܠܝ ܟܦܬܐ. ܠܐ ܓܢܘ ܩܛܠܘ ܕܒܪܘܙܐ. ܐܝ. ܒܘ ܘܩܬ ܕܡܚܪܒܝ ܗܘܘ ܠܛܝܐ ܡܬܘܠܐ ܐܝ ܟܘܣܟܐ، ܝܥܢܝ ܐܝ ܕܘܟܬܘ ܕܡܚܪܒܝ ܗܘܘ ܡܫܝܚܝ̈ܐ ܡܝܕܘܠܐ. ܐܝܢܐ ܩܕ ܡܝܕܠܗ ܗܘ ܚܒܪܘ ܠܪܟܐ، ܠܥܡܘ ܕܟܬܘܐ ܗܪܟܐ. ܡܪܗ ܥܒܪܘ ܠܝ ܥܝܬܘ. ܫܩܠܗ ܐܝ ܟܘܣܟܐ ܡܝܢܢ ܕܠܐ ܐܘܬܢ ܗܘܓܡܝ ܥܠܝ ܥܝܬܘ ܩܛܠܝ ܟܠܟܘ. ܘܥܡܘ ܗܓܒ ܩܡܝܬܘ ܠܘ ܬܪܥܘ ܟܬܘܐ ܚܘܪܡܐ ܠܚܠ ܚܪܝܢܘ. ܥܒܝܪܘ ܗܪܟܐ ܕܒܘܫܐ ܒܘ ܟܢܕܐ. ܐܝ. ܘܒܬܪ ܡܬܝܡ ܐܘ ܣܝܦܘ ܠܠܘܗܘ ܐܘܠܐ ܠܐ ܥܒܪܘ، ܡܚܬ ܠܐ ܐܫܡܐ ܦܪܡܢܘ. ܝܥܢܝ ܥܠ ܐܫܡܐ ܕܘ ܦܪܡܢ. ܘܦܪܡܢܢܘ ܒܬܪ ܡܘ ܣܝܦܘ ܛܒܥܝ ܢܚܝܬ، ܝܥܢܝ ܗܘܝ غلط ܡܐ غلط ܒܘܩܬܐ ܬܢܟ ܢܚܝܬܝ ܠܣܘܪܝܐ. ܘܐܘܢܘ ܐܙܝܢܘ ܗܘܝܢܘ ضيفܘ ܓܒܘ ܦܪܡܢܢܘ. ܝܥܢܝ ܒܘܩܬ ܢܥܝܡܘ ܐܝܢܘ ܢܣܝܘܚܐ، ܝܥܢܝ ܬܘܝܢܘ ܕܘܡܝܢܐ ܪܒܘ غلط. ܐܘܟܝ. ܐܝ. ܡܘ ܘܩܬܐ ܗܘܝ ܝܥܢܝ. ܗܪܟܐ ܟܝܬܘ ܩܚܪܝܬܘ ܐܘܩܘ ܕܘ ܚܣܝܘ. ܒܘ ܘܩܬ ܕܘ ܣܝܦܘ ܕܟܬܘܐ ܗܪܟܐ. ܒܬܪ ܡܬܝܡ ܐܘ ܣܝܦܘ ܡܫܢܐ ܠܗ ܗܪܟܐ ܡܥܝܘܪܕܘ ܘܡܚܬ ܠܗ ܩܘܪܝܒܐ ܗܪܟܐ ܡܥܝܘܪܕܘ. ܟܬܝܘ ܗܝ ܣܝܢܐ ܡܝ ܟܦܪܘ ܕܚܣܝܘ ܟܝܟܟ. ܗܬܐ ܬܦܢܓܐ ܡܘ ܘܩܬ ܕܘ ܣܝܦܘ. ܘܩܝܣܘ ܒܐܝ، ܦܫܘ ܚܕܝܬܘ ܒܣ. 900 ܗܪܟܐ، ܝܥܢܝ تعمير ܐܝ ܥܝܬܘ، ܢܦܩ ܠܗ ܣܪܛܘ ܠܡܪ ܚܘܫܒܘ ܗܪܟܐ ܥܠ ܫܘܪܘ. ܝܥܢܝ ܥܠܝ ܟܝܦܘ، ܪܐܬܐ ܟܝܦܘ، ܝܥܢܝ ܟܠܫܘ ܥܬܝܩܘ ܡܕܐ، ܢܦܩܘ ܐܝ ܣܪܛܘ ܥܠܝ ܟܝܦܘ. ܫܠܡܐ ܥܠܝܟܘ. ܒܪܟ ܡܪܝ ܐܒܘܢܐ. ܐܘ ܒܪܟ، ܫܠܡܐ ܥܠܝܟܘ. ܐܘܢܘ ܩܫܘ ܝܘܣܦ، ܩܫܘ ܟܘܗܢܐ ܕܥܝܘܪܕܘ ܕܡܪ ܚܘܫܒܘܢܘ. ܡܪܟܐ ܟܡܝܢܐ ܫܠܡܘ ܠܟܠܟܘ، ܠܟܠ ܐܕܡ ܦܪܫ ܥܠܘ ܐܝܕܝܢܘ ܕܡܢܘ. ܟܠܢ ܒܝ ܥܝܬܘ ܕܡܪ ܚܘܫܒܘ ܕܟܬܝܘ ܥܝܬܘ ܡܟܬܒ ܙܒܢܝܬܘ، ܡܪܟܐ ܟܡܫܕܪܢܟܘ ܫܠܡܐ، ܟܡܫܕܪܢܟܘ ܨܠܘܬܘ، ܒܘܪܟܘܬܘ ܕܘ ܩܕܝܫܐ ܕܡܪ ܚܘܫܒܘ. ܫܝܢܐ ܒܫܠܡܐ. ܬܥܘܕܝ ܙܥܓܝ، ܒܪܟ ܡܪܝ. ܡܩܝܘ ܠܘܦܐ ܟܬܠܘܟ؟ ܟܬܠܝ ܟܦܐ ܕܡܝܢܐ ܗܘܠ 10. ܐܠܐ ܒܘ ܩܝܬܘ ܟܘܕ 15، 16، 17، ܝܥܢܝ ܒܘ ܕܟܘܬܢ ܐܢܐ ܥܡܐ ܕܘ ܩܝܬܘ ܕܡܢ ܥܡܐ ܗܘܠܢܕܐ ܟܘܬܢ، ܕܟܘܬ ܗܫ ܟܘܬܢ، ܟܡܩܪܢ ܡܢܕܝ. ܥܘܕܘ ܟܠܢ ܒܘ ܕܪܒܘ ܗܪܟܐ ܠܡܙܝܙܚ ܐܬܘܝܐ ܡܝ ܥܝܘܪܕܘ. ܐܝ ܩܪܝܬܬܝ ܕܟܬܝܘ ܡܚܘܐ ܩܪܝܬܘ ܥܡܘܪܬܘ ܡܝ ܣܘܪܝܘܝܐ ܘܟܝܬܘ ܡܚܘܐ ܟܘܪܡܢܓܬܢ ܐܝܒܐ. ܥܘܕܘ ܓܙܢܘ ܚܝܪܝܢܐ ܡܢ ܟܝܬܘ ܬܡܐ. ܟܐܬܝܢܐ ܠܡܙܝܙܚ ܣܡܝܪܐ. Freust du dich? ܐܝ، ܟܘܬܠܝ ܓܠܒܐ ܟܝܦ ܓܙܝ ܠܘ ܒܝܬܘ ܕܒܒܝ ܟܘ ܡܥܡܪܝ. ܥܘܕܘ ܓܙܢ ܠܘ ܒܝܬܘ ܕܒܒܟ ܡܥܡܪܐ ܗܪܟܐ. ܐܝ، ܓܙܝܢܘ ܠܘ ܒܝܬܘ ܕܒܒܝ ܡܥܡܪܐ، ܐܢܝ ܫܝܬܘ 40 ܐܫܢ̈ܐ، ܥܘܕܘ ܟܬܝܘܢܘ ܕܝ ܩܪܝܬܘ، das erste Mal. ܓܠܒܐ ܫܦܝܪܘ. ܡܥܡܪܐ ܗܠܘ ܡܬܢܘ ܒܝܬܘ. ܐܘ، ܗܪܟܐ ܙܝܬܐ. ܐܘ ܝܐ ܣܡܥܢܐ ܘܐܘ ܝܐ ܣܟܢܕܪܐ. ܢܐ، ܐܘ ܝܐ ܣܟܢܕܪܐ. بس ܬܢܟܪܝ ܒܡܫܝ. ܐܡܐ ܟܢܐ ܘܪ. Wenn wir umdrehen. Über drüben können wir auf die andere Seite dann. Und wie fühlt sich's an? Schön. Schön, gell? Direkt. ܟܘܫܒܢܐ ܕܟܣܝܪܘ ܡܘܚܐ. ܟܫܪܘܠܘ ܟܘܫܒܢܐ ܕܟܣܝܪܘ. ܥܘܕܘ ܢܦܩܝܢܐ ܡܝ ܕܝܪܐ ܕܐܢ ܟܬܠܐ ܒܘ hotel apartment ܝܣܘ ܗܪܟܐ ܡܕܝܬ. ܘܥܘܕܘ ܩܠܥܝܢܐ ܠܐܢܚܠ، ܒܨܠܡܐ ܐܢܚܠ ܠܟܦܪܘ، ܘܕܐܢ ܐܝܬܘܪ ܓܙܒܝܬܐ. ܫܠܡܐ ܥܠܬܘ، ܫܠܡܐ. ܐܝܕܐ ܠܒܘ ܥܕܬܘ؟ ܬܘܕܝ. ܟܬܠܢ ܬܘܪ ܩܘܡܝܢܐ، ܥܘܕܘ ܐܣܝܢܐ ܠܐܢܚܠ ܘܒܨܪ ܓܙܢ ܟܦܪܘ. ܘܨܠܝܢܐ ܘܕܘܥܝܢܐ ܕܡܚܬ ܠܗ ܒܝ ܡܠܟܘܬܘ، ܘܐܢܝ ܟܠܝ ܟܠܝ ܡܚܝܢܝ ܕܡܚܬ ܠܗ ܒܝ ܡܠܟܘܬܘ. ܒܝܬܐ ܟܝܢܐ ܒܠܐ ܙܕܝܩܐ، ܣܓܝܐ ܒܨܪ ܗܪܟܐ ܟܬܠܢ ܩܪܝܬܐ ܕܚܪ̈ܢܐ ܟܕܢܢܐ، ܟܕܝܪܝܢܢܐ، ܠܓܢܗܬܘ ܣܢܐ ܕܚܘܙܝܬܘܢܐ، ܕܗܘܐ ܕܐܝܡܐ ܕܡܘܛܝܬܘ ܠܒܘܠܝܟܘ، ܗܐ ܩܪܝܘܬܢܝ، ܒܘ ܚܝܡܢܘ، ܐܝ ܥܝܫܐ ܗܪܟܐ، ܘܒܘ ܚܝܠܘ ܕܐܠܗܘ، ܘܡܚܘܝܢܢܟܘ ܒܐ ܒܝܕܝܘ ܕܚܪ̈ܢܐ، ܡܢܟܘ ܚܘܙܝܢܐ ܘܡܢܟܘ ܣܝܡܝܢܐ. ܬܘܕܝ. ܥܘܕܘ ܟܠܢ ܥܒܪܝܢܐ ܠܝ ܥܝܬܘ ܕܐܢܚܠ. ܘܗܐ ܓܠܒܐ ܫܦܝܪܐ. ܐܘܢܘ ܫܡܗ ܝܥܩܘܒ ܝܘ، ܐܘܢܘ ܒܫܡܗ ܕܘܓܝ ܕܘܕܢ ܝܥܩܘܒ ܒܦܝܬܘ. ܠܐ، ܠܐ، ܗܘ ܡܢ ܬܚܬܝܬܐ. ܐܝ. ܬܚܬܝܬܘ ܦܐ. ܐܘܢܘ ܥܠ ܫܡܗ ܕܘ ܡܚܣܘ، ܕܘ ܚܣܝܢ ܒܒܐ ܝܥܩܘܒ. ܒܦܝܬܘ. ܐܢܓܝ ܛܘܒܐ ܘܝܢܐ، ܡܪܢ ܒܦܝܬܘ. ܝܥܢܝ، ܢܩܘܬܐ ܟܡܝܢܐ ܒܒܝ ܘܥܙܝܙ ܥܡܝ. ܐ ܟܦܪܘ ܠܕܢ ܟܡܩܣܡܝ ܫܡܘܢܐ ܗܘܟܐ ܘܝܥܩܘܒ ܟܡܝܠܗ، ܝܚܩܝ، ܟܡܝܠܗ ܗܘܟܐ ܡܕܘܢܐ. Sarah, ܒܣܝܡܐ ܗܘܐ. Habt ihr Kafro von oben gesehen? ܐܢܐ ܩܐ ܟܠܘܟܘܢ ܚܘܙܝܢܐ ܗܝܢܐ ܐܛܘܪܘ ܡܢ ܫܡܘ ܟܬܠܗ. ܡܘܚܐ ܡܨܠܝܢܐ ܥܘܕܘ ܒܝ ܥܝܬܘ ܗܪܟܐ ܒܐܢܚܠ. ܘܓܙܢܘ ܕܝܣܐ. ܫܠܡܐ ܥܠܝܟܘ. ܚܙܘܝ ܪܚܝܡܐ ܥܘܕܘ ܓܙܢܘ ܠܟܦܪܘ. ܟܦܪܘ ܟܬܝܘ ܥܡܪܬܘ. ܐܢܝ ܒܙܒܢܘ ܓܠܒܐ ܝܪܝܟܘ ܠܐ ܐܣܝܢܐ ܠܟܦܪܘ، ܐܢܐ ܥܝܡܐ ܥܘܕܘ ܟܘܣܢ. ܡܢܟܣܢ ܟܒܝ ܕܚܘܙܢ ܟܦܪܘ. ܘܓܠܒܐ ܣܝܚܘܝܢ ܐܕܝܘܡ ܕܟܬܢܐ ܗܪܟܐ، ܐܓܥܬܐ ܕܣܝܡܠܢܝ، ܟܠ ܡܕܐ ܡܥܕܠܐ، ܦܘܫܘ ܥܡܝܢܐ ܟܡܐ ܡܘܙܥܝܢܢܟܘ ܡܢ ܟܚܘܙܝܢܐ ܒܟܦܪܐ ܐܕܝܘܡܐ. ܟܠܢ ܥܘܕܘ ܡܛܝܢܐ ܠܟܦܪܘ. ܣܡܠܢ ܦܪܩ ܗܪܟܐ ܣܝ ܥܝܬܘ. So ܟܠܢ ܗܪܟܐ ܥܘܕܘ ܒܩܪܝܬܘ ܕܟܦܪܘ، ܟܦܪܘ ܐܝ ܬܚܬܝܬܘ. ܟܠܢ ܒܕܪܬܘ ܕܝ ܥܝܬܘ ܕܡܪܝ ܒܪܬܘܡܘ ܘܕܡܪܝ ܝܥܩܘܒ. ܘܗܪܟܐ ܟܚܘܙܝܢܐ ܐ ܩܪܝܘܬܐ ܥܬܝܩܐ، ܘܬܡܘܟܐ ܕܟܬܠܗ ܐ ܩܪܝܘܬܐ ܚܕܬܐ، ܐܒܘܬܐ ܚܕܬܐ. ܦܨܝܚܘܝܐ ܝܢܐ ܐܕܝܘܡܐ ܕܟܬܢܐ ܗܪܟܐ، ܐܝܠܢ ܓܠܒܐ ܡܕܐ ܫܦܝܪܘ ܝܘ ܕܡܙܡܢܘ ܓܠܒܐ ܝܪܝܟܘ ܥܘܕܘ ܕܐܬܝܢܐ ܠܗܪܟܐ ܕܚܘܙܝܢܐ ܐܝ ܩܪܝܬܐ ܕܟܦܪܘ. ܬܘܕܝ ܡܪܝܐ ܠܓܪܫܐ ܕܟܣܐ. ܬܘܕܝ. ܐܬܐ، 10 ܡܠܝܘܢ̈ܐ ܟܘܡܢܐ. 10 ܡܠܝܘܢ̈ܐ. ܟܘܡܢܐ 10 ܡܠܝܘܢ̈ܐ. ܘܬܐ ܟܘܪܒܘܙ ܝܘ، ܟܝܡܐ ܟܘܪܒܘܙ. ܥܘܕܘ ܟܡܠܚܝܢܐ ܠܝ ܥܝܬܘ ܕܟܦܪܘ ܕܡܪܝ ܒܪܬܘܡܘ ܘܡܪܝ ܝܥܩܘܒ. ܘܥܡܘ ܝܘܣܦ ܗܪܟܐ ܟܦܘܬܚ ܠܢ ܐܘ ܬܪܥܘ. ܝܐ ܫܠܡܐ ܥܠܝܟܘ، ܗܢܘ ܕܟܚܙܝܬܘ ܒܝܬܢ ܕܟܬܘܢ ܐܦܠܘ ܥܡ ܙܝܩܪܘ ܢܦܪܝܘ، ܒܘ ܙܒܢܘ ܕܟܬܘܐ ܡܩܡ ܡܕܘ ܥܡܘ ܕܢܦܩ ܡܩܪܝܬܘ ܡܪܟܐ ܡܟܦܪܘ، ܒܘ ܙܒܢܘ ܗܪܟܐ ܓܘܠܛܝ ܗܘܐ ܐܘ ܣܘܠ، ܡܛܝ ܗܘܐ ܐܘ ܣܘܠ ܗܪܟܐ، ܡܥܠܩܝ ܗܘܐ ܐܠܗ ܗܪܟܐ، ܘܒܨܐ ܟܢܐ ܓܘܠܛܝ ܗܘܐ ܐܘ ܣܘܠ، ܘܒܨܐ ܟܢܐ ܟܘܡܚܝ ܕܡܝܢܐ ܡܚܬܢ ܗܘܐ ܢܐ ܒܓܘܪܬܘܬܐ ܡܝܕܘܢܐ ܕܦܝܫܝ ܕܡܝܢܐ ܦܪܝܫ. ܟܘ ܡܚܬܝ ܠܗ ܓܡܘܕܘ. ܦܝܫܝ ܗܘܐ ܓܡܘܕܘ، ܘܥܘܕܘ ܕܡܝܢܐ ܟܠܢ ܗܪܟܐ، ܕܡܝܢܐ ܒܣ ܠܐ ܓܢ ܕܚܘܙܝܬܘ ܒܘ ܙܒܢܘ، ܐܝܕܪ ܒܘ ܥܡܝܕܢ ܗܘܟܐ ܥܘܝܫ ܗܘܐ ܘܡܢ ܣܝܡܝ ܗܘܐ. ܓܠܒ interessant ܝܘ. ܘܥܘܕܘ ܕܡܝܢܐ ما شاء الله ܘܒܝܬܢܐ ܕܘ ܥܡ ܝܘ. ܥܠܘ ܚܝܪ ܥܡ ܝܘܣܦ. ܗܠܘ ܠܝܐ، ܡܥܓܒ ܠܟ ܟܦܪܘ ܗܪܟܐ؟ ܥܘܕܘ ܠܐܝܟܘ ܓܙܚ؟ ܓܙܝܢܘ ܣܘ Spielplatz ܗܪܟܐ. ܐܝ، ܬܚܙܢܘ. ܟܠܢ ܥܘܕܘ ܒܚܪܒܢܐ ܒܐܪܟܐ. ܟܠܐ. Soll man wirklich draufsteigen? Mach's nicht, der Arme. ܚܘܪ ܫܦܝܪܘ. ܢܘܐ ܬܘܟ. ܬܘܟ. ܬܘܟ ܚܙܝ، ܡܠܢ ܟܐ ܬܡܢܝ ܗܪܟܐ، ܠܘ ܡܠܘܟ. ܟܒܥܬ ܝܣܩܬ ܥܠܗ ܬܘܟ، ܡܚܬܐ ܠܘܟ ܥܠܗ. ܗܐ؟ ܡܚܬܐ ܠܘܟ ܥܠܗ، ܗܐ؟ ܫܠܡܐ. ܫܠܡܐ. ܚܘܪ ܝܐ ܒܝܥܬ ܝܬܘܬ ܟܘܟ. ܫܠܡܐ، ܐܝܕܪ ܒܗܬ. ܟܠܢ ܥܘܕܘ ܓܒܝܟܘ ܒܚܪܒܠܐ. ܓܠܒ ܫܦܝܪܘ. ܬܘܕܝ ܓܙܢ ܟܬܠܢ ܪܘܬܐ ܩܘܡܢ ܓܙܢ ܥܘܕܘ ܠܐܝܟܘ ܓܙܢ؟ ܝܐ، ܬܘܕܝ ܓܠܒ. ܬܘܕܝ. ܐܝ. ܐܝ، ܟܠܢ ܗܪܟܐ ܒܐܪܟܐ. ܣܘ ܡܝܩܪܘ. ܫܝܢܐ، ܐܢܝ ܒܦܠܡܐ ܐܬܝܢܐ ܕܚܘܙܝܢܐ ܠܗ، ܠܬܢܐ ܟܠܝܐ. ܝܩܪܝܬܘ ܥܡܪܬܘ. ما شاء الله ܥܡܪܬܘ. ܫܦܝܪܬܘ، ܛܒܬܘ. ܦܨܝܚܘܝܢܐ ܕܟܬܐ ܓܡܥ ܗܪܟܐ. ܫܠܡܐ ܥܠܝܟܘ. ܫܝܢܐ ܒܚܝܪ ܐܬܝ. ܬܘܕܝ. ܚܢܐ ܗܪܟܐ ܒܩܪܝܬܘ ܥܝܫܝܢܐ ܦܝܫܝܢܐ ܗܪܟܐ. ܐܝ، ܐܟܪܝ، ܗܡ ܒܠܟܐ ܟܦܝܢܐ ܪܡ ܒܠܐ ܘܠܟ ܬܐܚܝܪ ܫܡܘ. ܗܐ؟ ܒܠܟܐ ܘܠܐ ܠܚܡܐ ܡܝܕܐ، ܠܐ ܬܝ ܠܚܡܐ ܡܝܕܐ، ܥܒܕ ܒܠܣ. ܡܝ̈ܐ. حتماً ܗܬ. ܐܬܘܢ ܗܪܟܐ ܒܩܪܝܬܘ ܟܘܝܢܐ. ܫܝܢܐ ܡܝܬܘ ܗܪܟܐ. ܐܚܢܢ ܒܐܠܡܢܝܐ ܟܘܙܝܢܐ. ܐܝܐ ܡܟܪܒܘܠܐ. ܘܗܬܝ ܡܡܙܝܙܚ ܝܘ، ܕܡܝܢܐ ܡܘ ܐܨܠ ܐܝܕܐ. ܘܐܚܢܢ ܕܡܝܢܐ ܡܟܦܪܘܢܐ، ܘܢܘ ܘܚܘܢܝ. ܗܣܐ ܟܠ ܩܬܫܟܐ ܗܘܠܢ ܠܡܪܙܝܙܚ ܚܠܐ ܬܡܐ ܒܩܪܝܬܘ. ܗܪܟܐ ܒܩܪܝܬܘ ܟܥܝܫܝܢܐ. ܘܣܟܪ ܘܒܪܘ ܕܥܡܬܝܘ. ܘܐܘܢܐ ܒܪܬܐ ܕܚܘܠܘ ܟܘܝܘܢܘ. ܥܝܢܐ ܢܘ ܐܝ، ܕܚܠܘܕܝܢܐ. ܟܠܢܘܕܘ ܡܛܝܢܐ ܗܪܟܐ ܠܝ ܕܝܪܘ ܕܝ ܓܙܠܐ، ܕܡܝܢܐ ܟܡܝܠܬ ܟܬܝܘ ܕܝܪܘ ܐܚܘܬ ܟܬܝܘ ܗܪܟܐ، ܐܘܕܘ ܓܚܝܪܝܢܐ ܠܬܟܘܬܘܢܢܝ، ܣܝܚܘܝܢܐ ܕܟܬܢܝ ܐܕܝܘܡ ܕܟܬܢܐ ܗܪܟܐ. ܬܡܘ ܠܘܓܐ ܒܣܘܪܝܝܐ. ܐܕܝܘܡ ܐܣܝܢܐ ܗܪܟܐ ܠܝ ܕܝܪܘ ܘܫܡܫܘ ܟܡܚܟܐ ܠܢ ܐܫܡܘ ܬܫܥܝܬܐ ܕܝ ܕܝܪܘ ܗܪܟܐ ܕܝ ܓܙܠܐ. ܡܠܦܘܢ ܦܩܘܕ ܟܝܒܘܟ ܡܚܟܬ. ܫܝܢܐ ܐܣܝܬܘ. ܐܕܘ ܟܠܢ ܗܪܟܐ ܒܝ ܕܝܪ ܓܙܠܟܐ. ܐܝ ܕܝܪ ܓܙܠܟܐ ܟܡܝܠܐ 1500 ܫܢ̈ܐ، ܥܡܝܪܘ ܥܠ ܫܡܐ ܕܩܕܝܫܐ ܡܪܝ ܝܥܩܘܒ ܕܣܪܘ، ܒܝ ܨܘܪܬܘ ܟܚܘܙܝܬܘ ܠܗ. ܡܪܝ ܝܥܩܘܒ ܠܘ ܥܝܫ ܗܪܟܐ ܒܝ ܕܝܪܬܐ، ܒܣ ܥܠ ܟܬܘܐ ܒܘ ܙܒܢܐ ܙܐ ܡܠܦܘܢܘ ܘܩܕܝܫܘ ܪܒܘ، ܐܝܢܐ ܩܕܡ ܫܢܐ ܠܗ ܒܫܬܘ ܕ520، ܣܝܡܘ ܐܝ ܕܝܪܬܐ ܥܠ ܫܡܗ. ܘܐܝ ܕܝܪܘ غير ܡܢ ܡܪܝ ܝܥܩܘܒ ܟܬܠܐ ܬܪܝ ܐܫܡܘܢ̈ܐ ܐܚܪ̈ܢܐ، ܟܡܝܠܐ ܕܝܪܘ ܕܩܪܢܘ، ܟܡܝܠܐ ܕܝܪ ܓܙܠܟܐ ܣܬܐ. ܐܝ ܡܥܢܐ ܕܝ ܩܪܢܘ، ܐܫܢܘ ܣܢܝ ܟܚܘܙܝܬܘܢ ܗܪܟܐ ܒܝ ܚܨܪܬܐ، ܐܫܢܘ ܣܢܝ ܟܘܣܢ ܬܚܬ ܕܝ ܕܝܪܘ، ܟܢܦܩܝ ܗܪܟܐ ܒܘ ܣܡܘܠܘ. ܐܬܪ ܕܐܫܢܘ ܣܢܝ ܟܡܢܗ ܐ ܩܪܢܐ ܕܝ ܕܝܪܘ. ܗܢܝ ܡܐ ܩܡ ܚܝܪܝ ܘܐ ܩܡ ܡܝܪܘܚܩܘ، ܡܫܟܚܝ ܘܐ ܢܐ ܒܐ ܩܪܢܐ ܕܐ ܥܙܐ، ܡܘ ܚܡܪܐ ܠܐ ܐܝ ܕܝܪܘ ܕܐ ܩܪܢܐ. ܘܕܝܪ ܓܙܠܟܐ ܣܬܐ ܟܡܝܠܐ. ܐܝܢܐ ܩܕ ܡܥܡܪܝ ܘܐ ܒܝ ܕܝܪܘ، ܡܐ ܩܡ 1500 ܫܢ̈ܐ ܟܬܘܐ ܗܪܟܐ ܩܛܪܘ ܕܡܝ̈ܐ، ܘܥܡܘ ܒܕܝܠܗ ܡܥܡܪ ܒܝ ܕܝܪܘ، ܒܣ ܡܝ̈ܐ ܠܘ ܦܐܫ ܘܐ ܠܗ ܩܘܡܝܙܝܐ، ܕܩܘܕܪܝ ܚܘܠܛܝ ܘܟܠܫܣܐ ܘܐܝܟܐ ܡܢܬܣܐ، ܝܥܢܝ ܘܚܪܓܣܐ، ܘܕܩܘܕܪܝ ܡܥܡܪܝ ܐܝ ܕܝܪܘ. ܡܘܚܐ ܘܥܡܘ ܡܣܡܐ، ܡܐ ܕܪܒܐ ܕܡܝ̈ܐ، ܚܠܛܐ ܚܠܘܐ ܕܓܙܠܐ ܕܐ ܥܙܐ ܘܛܘܪܐ ܒܘ ܟܠܫܣܐ ܘܐܝܟܐ ܡܢܬܣܐ، ܘܒܘ ܚܠܘܐܘ ܡܥܡܪܐ ܐܝ ܕܝܪܬܐ. ܘܡܘ ܚܡܪܐ ܠܐ ܕܝܪ ܓܙܠܟܐ ܐܝ ܕܝܪܘ ܗܢܝ 10 ܫܢ̈ܐ ܟܠܐ ܦܬܚܬܘ. ܡܢ1800 ܘܠܒܣܪ ܡܬܪ 1000، ܝܥܢܝ تقريباً 200 ܫܢ̈ܐ ܚܠܝܬܘ ܘܚܪܘܬܘ ܘܐܝ ܕܝܪܘ، ܘܓܠܒܐ ܕܟܘܣܐ ܡܕܝܙܐ ܣܬܐ ܩܡܝܪܐ ܘܝܢܐ ܬܚܬ ܕܘ ܥܦܪܘ، ܒܣ ܒܬܪ 2009 ܒܕܝܠܐ ܠܝ ܪܣܘܪܝܙܐ، ܘ2014 ܦܬܝܚܘ ܐܕܝܘܡܐ، ܟܕ ܟܚܘܙܝܬܘ ܒܘ ܫܟܠܢܘ ܐܝ ܕܝܪܘ. ܡܠܦܘܢܘ ܕܘ ܒܝ ܕܝܪܬܐ ܡܢ ܟܘ، ܝܥܢܝ، ܥܒܕܘ ܡܢ ܗܝܢܐ ܕܝܪܘܝܘ ܗܪܟܝܘ؟ ܐܕܝܘܡܐ ܟܝܬܘ ܐܒܘܢܐ ܕܝܪܘܝܘ ܐܚܘ. ܗܪܟܐ ܒܝ ܕܝܪܬܐ، ܐܘܢ ܣܬܐ ܟܘܝܢܘ ܗܪܟܐ ܟܡܥܘܢܘ ܠܗ ܡܕܝ ܕܟܘܣܐ ܡܝܬܝ، ܐܘܢ ܣܬܐ ܡܐ ܗܪܟܐ ܐܚܢܘ، ܗܢܝ ܟܠܝ 3 ܫܢ̈ܐ ܗܪܟܐ، ܡܝ ܩܪܣܐ ܕܒܝ ܫܡܥܘܢ ܒܝ ܩܫܘ، ܐܘܢܘ ܐܫܡܝ ܡܪܩܘܣ. ܐܠܗ ܡܩܒܠ. ܬܘܕܝ ܓܠܒܐ. ܬܘܕܝ ܫܡܫ. ܫܠܡܐ ܦܪܓܢܐ، ܟܠ ܝܪܟܐ ܥܬܝܒܐ، ܡܥܡܪܐ ܗܪܟܐ ܕܘܟܬܐ، ܚܩܐ ܕܪܝܬܐ، ܫܬܐ ܡܕܐ، ܟܪܢ ܩܘܡ ܐܝ ܕܝܪܐ ܕܝܓܙ ܗܪܟܐ، ܡܪܝ ܝܥܩܘܒ ܕܩܪܢܐ، ܐܣܝܩܝ ܥܠܝܡ̈ܐ ܥܠ ܐܝ ܕܪܐ، ܓܠܒܐ ܫܦܝܪܐ، ܡܪܝܐ ܓܪܫ ܬܡܐ، ܫܠܡܐ ܠܟܠ ܠܐ ܦܪܓܢܐ. ܗܪܟܐ ܟܝܬܘܫ ܒܐܝ ܦܠܨ ܩܘܡ ܕܘ ܬܪܥܐ ܕܐܝ ܕܝܪܐ، ܠܐܢܐ ܥܝܡ̈ܐ. Macht es Spaß? Ja, macht. ܓܠܒܐ ܒܣܝܡܐ ܝܐ ܗܪܟܐ. ܚܘܠ ܡܩܐ ܫܦܝܪܐ ܝܐ ܗܪܟܐ. ܟܠܘܟܘ ܣܘܝ ܕܝܪܐ ܕܡܪܝ ܝܥܩܘܒ ܕܩܪܢܐ. ܚܘܠ؟ ܟܝܬܘܫ ܒܐܝ ܦܠܨ ܗܪܟܐ، ܠܐܢܐ ܥܝܡ̈ܐ. ܟܠܢ ܥܟܟܟܬ. ܫܠܡܐ. ܟܠܝ. ܓܙܢܐ ܠܝ ܚܪܒܐ ܡܫܟܣܬ. ܬܘܕܝ. ܠܐ ܒܟܠ ܕܘܟܬܐ ܟܢܘܚܬܝܢܐ. ܠܐ ܒܟܠ ܕܘܟܬܐ ܟܢܘܚܬܝܢܐ. ܗܘܟܐ ܗܝܡܐ ܝܐ. ܡܐܠܡܢܝܐ. ܡܐܠܡܢܝܐ ܘܡܟܦܪܐ. ܟܦܪܐ ܝܬܘ. ܐܝ، ܐܝ ܬܚܬܝܬܘ. ܬܘܕܝ. ܥܕܘ ܟܠܝ ܥܝܢܐ ܠܚܪܒܐ ܡܫܟܐ. ܒܝ ܥܕܬܐ ܕܡܪܝ ܝܥܩܘܒ. ܥܕܘ ܣܥܬ 10 ܝܘ ܥܨܪܝܐ ܗܪܟܐ ܒܬܘܪܟܝܐ. ܩܠ ܥܝܢܐ ܥܕܘ ܒܘܛܐ ܒܘ ܙܝܕܢ ܠܡܕܝܬ ܟܘܪܚܝܢܐ ܟܝܟܝ ܒܓܘܐ ܕܝܘܠܝܐ. ܟܠܢ ܗܪܟܐ ܒܓܘܐ ܕܡܕܝܬ، ܟܝܬܘ ܗܪܟܐ ܣܬܐ ܥܝܬܘ. ܡܪܝ ܒܪܣܘܡܘ. Ja. Ja. Oh, das ist die da. Guck bei Mama. ܥܕܘ ܟܠܢ ܒܘ ܕܪܒܐ ܩܠ ܥܝܢܐ ܠܩܝܠܣ. 45 ܟܝܠܘܡܬܪܐ ܡܢ ܡܕܝܬ ܝܘ. ܟܠܢ ܥܕܘ ܡܛܝܢܐ ܗܪ ܟܣܝ ܥܝܬܘ. ܚܘܙܝܢܐ ܟܠ ܚܝܢܐ ܥܠ ܫܟܣܐ ܕܬܘܢ ܚܕܝܪ̈ܐ ܟܦܬܚܝ ܠܢ ܐܝ ܥܝܬܘ. ܫܠܡܐ ܦܪܓܐ، ܟܠܢ ܗܪܟܐ ܒܩܝܠܣ، ܕܪܝܟܝ، ܒܩܪܝܬܘ ܕܝ ܡܚܣܝܬܘ ܕܝܡܝ، ܘܡܚܣܝܠܐ ܡܚܣܢܐ ܡܣܣܟܘ. ܟܠܢ ܥܕܘ ܗܪܟܐ ܚܘܙܝܢܐ ܢܘܫܐ ܦܬܚ ܠܢ ܬܪܥܐ ܕܝ ܥܝܬܘ. ܣܠܝܬܘ ܥܕܘ ܢܘܫܐ ܗܪܟܐ، ܟܢܐ ܬܡܘ. ܚܘܙܝܢܐ. لا. بيت مي يسلمك؟ بيت جبو عبدو. بيت عمي عبدو. عمو عبدو، إيه. خالو زكي. إيه، إيه، خالو زكي وأبوه، ما هم تربت بيه. أبو عمو زكي. أبوه عمو حنو. هاي قبره وين؟ فرجينا شوي. معلش يعني. ما في أحد. لا، أحد ما بقى كثير. ܟܣܝ. ܟܦܪܘ ܟܦܪܘ تحتيته. ܟܦܪܘ ليسون بيزا هناك، برضو. عند مديان. مرحبا. إيه، إيه. عند مديان. تفضل. اسم مار يوحنا المعمداني، كملت 1600، 1700 سنة، وفي ال2005 زي صلحت من طرف شعبنا. وفي عنا ܕܝܥܬ ܦܪܘܬ ܘܐܠܟܬܘܠ ܘܡܪܝ ܫܡܘܢܐ، وعنا ܙܦܦܐ ܕܓܘܪ̈ܐ، ܡܪܝ ܕܝܡܬ ܘܬܗܘܕܘܬܐ ܘܐܕܝ. ܘشعبنا ܙܝ ܙܬܢ ܟܠܗ ܒܐܘܪܘܦܐ ܥܝܫ، ܒܣܘܝܕ، ܒܐܠܡܢܝܐ ܘܒܐܡܪܝܟܐ. ܒܩܝܢܐ ܫܝ 60 شخص ܒܕܝܥܐ، أربع أشخاص سريان ܢܚܢܐ، ܠܘ عرب ܘܟܪ̈ܕܢܐ. ܐܝ. ܬܘܕܝ. على عيني. بدكم تشوفون مطرح ستنا مريم ܙܝ. ܗܪܟܐ ܟܡܝ ܐܘܗܕ ܐܝܕܘܬܐ ܟܘܟܒܝ ܟܡܚܛܐ ܗܪܟܐ. ܚܕܢܘ ܥܕܘ. ܕܐܢ ܟܘܢ ܛܘܛܪ. 40 سنة أنا ما جيت لهون، ومن زمان كان بدي أجي. إيه، طبعًا، بألمانيا. من زمان قلنا يا نروح، نروح، نروح. وهلا جينا لهون، كثير فرحنا. ܬܡܘܟܐ ܕܦܪܘܬܝܘ ܘܬܡܘܟܐ ܕܟܬܘܪܘܬܝܘ. بدنا نطلع فوق. 1990 كانت يعني هاني. ܟܘܐ ܟܬܘܐ ܗܪܟܐ مدرسة ܒܘ ܙܒܢܘ 1900، ܐܘܟܐ ܒܙܒܢܢܐ ܟܬܘܐ ܗܪܟܐ مدرسة، ܟܬܘܐ ܝܘܠܘܦܐ ܕܩܘܪܢܘܐ ܐܘ ܠܫܘܢܘ، للغة السريانية، مو؟ إيه، كيعلم سريانية، كان في أبونا راهب داوود، حتى كيعلم إنجليزي وفرنساوي زوني. ܐܝ، ܟܘܡܪ ܐܒܘܢܐ ܕܘܝܕ ܟܬܘܐ ܒܘ ܙܒܢܘ ܗܪܟܐ ܡܘܠܦܘܐ إنجليزي ܘفرنساوي ܣܬܢܐ ܗܪܟܐ. ܗܢܘ ܓܪܫܐ ܣܦܬܬܝ، ܗܢܘ ܡܘܪ ܦܝܠܟܣܝܢܘܣ ܚܢܐ ܕܘܠܒܢܝ، ܗܢܘ ܚܡܐ ܒܒܘܢܐ ܕܢ ܕܝ ܥܕܬܘ، ܕܒܘ ܙܒܢܘ ܟܠܐ ܟܘܟܘܬܘ 1885، 1969. ܡܘܦܩ ܠܗ ܟܬܘܒܐ ܓܠܒܐ. ܬܠܘܬܐ ܥܡܢ. سيدنا حنا. سيدنا حنا كان ابن عمنا من قاروخ. هو كتير كتير سوى كتابات وهيك شغلات. هو ܡܪܝ ܦܝܠܟܣܝܢܘܣ ܝܘܚܢܐ ܕܘܠܒܢܝ، العالم. ܫܠܘܡܘ. Doch, ܙܢܘ ܣܢܘ. Der kennt ܥܡܘ Jakob und Papa. ܫܠܘܡܘ، hallo. أهلا وسهلا. Hi, boss. How are you today? You are fine? ܝܐܘ، ܠܐ، ܠܐ، ܠܐ. Erzähl doch, Manni. شوف أخونا إبراهيم الكبير شوية تعبان، نفسه ينقطع. تتذكر كتير هيك. أنا إبراهيم جال عند كده. وحيد اللي جينا من سويسرا كرف فتحتونه. من سويسرا. ها؟ من سويسرا. أنا في سويسرا أصير، إيه. كاجي كثير لعندكن أنا. سويسرا عند لوغانو هيك. إيه، أيوه، أيوه. تمام، تمام. يعني، المرحوم خالو بيبو. بيبو، أيوه، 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 إيه. ܐܕܝܘܡܐ ܐܘܠܠܝܘ ܕܘ ܫܗܪܘ ܕܡܘܪ ܓܒܪܝܠܝܘ، ܩܠܥܝܢܐ ܥܘܕܘ ܠܝ ܕܝܪܘ. ܗܠܐ ܬܡܘܟܐ ܡܘܪ ܓܒܪܝܠ. ܘܐܘ ܫܗܪܘܝܘ، ܐܕܝܘܡ ܡܟܕܘܣܐ ܓܠܒܐ ܥܡܘ ܡܒܪܝܬܘ ܟܘܠܐ ܠܡܘܪ ܓܒܪܝܠ، ܫܘܒܚܘ ܠܫܡܗ. ܡܘܪ ܓܒܪܝܠ ܟܬܝܘ ܚܐ ܡܩܕܝܫܐ ܕܢ ܐܝ ܝܕܝܥܐ، ܘܒܘ ܚܝܠܘ ܕܐܠܗܘ ܕܡܨܠܝܢܐ ܕܐܟܝܐ ܟܠܗ ܕܢܘܝܚܐ، ܘܕܘܒܐ ܚܠܡܘܢܘ ܠܐܟܝܐ ܟܠܗ، ܘܡܚܘܝܢܢܟܘ ܣܓܝܐ ܠܠܥܠ ܡܢ ܣܪܛܘܬܐ، ܡܢ ܡܕܐ ܕܚܘܙܝܢܐ، ܡܢ ܓܘܪܫܝܢܐ. ܗܠܐ ܡܛܝܢܐ ܠܡܘܪ ܓܒܪܝܠ. ܡܠܝܐ ܥܪܒܬ ܘܐܛܒܘܙ̈ܐ ܟܘܣ ܡܪܚܘܩܐ ܡܢ ܐܣܛܢܒܘܠ ܡܐ ܕܘܟܐ ܣܢܝ. ܟܣܝܡܝܢܐ ܥܕܘ ܦܪܩܝ ܐܝܪ̈ܕܝܬܝ ܕܢܐ ܘܟܥܒܪܝܢܐ. ܐܣܝ ܥܒܪܬܐ ܕܡܪ ܓܒܪܝܐܝܠ ܝܘ. ܥܕܘ ܓܠܒܐ ܡܢܢ، ܓܠܒܐ ܡܢܢ ܝܠܗ ܩܐ ܩܡܝܬܐ ܕܟܘܣܝܢܐ ܠܡܪ ܓܒܪܝܐܝܠ. ܫܒܚܘ ܠܫܡܗ، ܐܕܝܘܡ ܓܠܘܬܡ ܥܡܘ ܓܠܒܐ ܡܢ ܒܪܝܬܐ ܟܠܗ. ܘܐܢܐ ܥܡܝ ܓܠܒܐ ܥܕܘ ܗܝܓܢ ܦܨܝܚܘ ܝܢܐ، ܕܘܬܢ ܝܢܐ ܩܐ ܩܡܝܬܐ ܠܡܪ ܓܒܪܝܐܝܠ. ܡܩܪܝܬܐ ܠܛܘܪ ܥܒܕܝܢ، ܐܦܪܝܡ ܒܪܟܘ ܘܡܐܘܪܝܕܝ. ܠܘ ܫܗܪܐ، ܠܘ ܝܘܡܐ، ܠܘ ܥܐܕܐ ܕܩܕܝܫܐ ܡܪ ܓܒܪܝܐܝܠ. ܟܠܟܘ ܟܡܝܢܐ ܒܫܝܢܐ ܘܒܫܠܡܐ. ܗܢܐ ܕܡܚܣܢ ܗܪ ܩܕܝܫ̈ܐ ܒܩܒܪ̈ܐ ܫܡܥܝ ܟܠܗ ܩܝܡܝ ܢܦܩܝ ܕܡܥܘܢܝ ܕܡܥܒܪܝ ܐܝܟܐ ܦܠܘ. ܐܣܬܡܠܗ ܫܩܘܠܐ ܠܙܡ ܡܢܗܓ ܡܝ ܐܚܢܢ ܐ ܩܕܝܫ̈ܐ ܒܩܒܪ̈ܐ Sara, du kannst da auch. ܫܠܡܐ ܣܪܐ، ܐܕܝܘܡ ܟܠܟ ܗܪܟܐ ܚܕܪܬܐ ܒܡܪ ܓܒܪܝܐܝܠ ܒܘ ܫܗܪܐ. ܡܥܓܒܠܟ ܗܪܟܐ؟ ܓܠܒܐ. ܕܝܪܬܐ ܓܠܒܐ ܫܦܝܪܐ ܝܘ. ܐܢܫ̈ܐ ܗܪܟܐ ܓܠܒܐ ܓܠܒܐ ܛܒܢ̈ܐ، ܘܫܗܪܐ ܓܠܒܐ ܫܦܝܪܐ ܝܘ. ܚܙܝܢܐ ܡܟܣܡܝܢܐ ܗܫ. ܐܒܐ ܗܠܐ. ܡܥܓܒܠܟ؟ ܐܝ، ܓܠܒܐ. ܬܘܕܝ ܙܓܝ ܐܠܟ؟ ܬܘܕܝ ܐܠܟ. ܟܠܟ ܗܪܟܐ ܒܡܪ ܓܒܪܝܐܝܠ؟ ܒܕܝܪܘ ܕܡܪ ܓܒܪܝܐܝܠ، ܡܥܓܒ ܠܘܟ؟ ܓܠܒܐ. ܡܢ ܟܝܠܘܟ؟ ܪܙܐ ܘܠܚܡܐ. ܓܠܒܐ ܛܒܐ، ܒܣܝܡܐ ܗܘܐ. ܐܫܡܘܟ ܡܢܝܘ؟ ܫܦ. ܐܝ. ܝܐ. ܒܣܝܡܐ ܗܘܐ ܡܪ ܓܒܪܝܐܝܠ ܫܬ. ܡܥܓܒ ܠܟ؟ ܓܠܒܐ ܕܝܪܘ ܫܦܝܪܬܘ. ܥܠ ܐܪܘܢܝ. ܝܒܠܐ ܛܘܒܐ ܠܡܪ ܓܒܪܝܐܝܠ ܪܫ ܛܘܒܢܝ. ܕܩܝܡ ܡܝ̈ܬܐ ܘܬܪܥܐ ܫܝܕܐ ܡܢ ܕܝܘܢܝ. ܡܪ ܓܒܪܝܐܝܠ ܡܩܡ ܠܗ ܡܝ̈ܬܐ ܘܛܪܕ ܠܗ ܐܫ ܫܝܕܐ، ܐܟܐ ܡܢ ܕܝܘܢܝ. ܐܫ ܫܝܕܐ ܡܢܗ، ܐܝܢܐ ܩܕ ܟܡܝܢܐ depresión. ܐܝܢܐ ܩܕ ܟܡܝܢܐ depresión، ܝܥܢܝ ܫܝܕܐ ܝܘ ܒܝܟ ܒܘܣܢ محتاجة. ܘܠܬܝ ܗܡܙܡ ܡܝܕܐ ܕܠܘ ܡܥܠܘܗ، ܐܝܢܐ ܩܐ ܐܘܣܢ ܕܓܙܐ ܠܗ ܒܘ ܕܪܒܐ ܕܚܛܝ ܕܩܛܘܥܐ ܐܠܘܗ، ܡܝܥܕܒ، ܐܠܘܗ ܩܛܘܪܐ ܡܢ ܕܡܝܥܕܒ ܟܝܟܐ ܕܡܝܬܫܩܠ، ܠܓܢܕܘܬ ܐܠܘܗ ܠܒܘܠܐ. ܐܢܐ ܩܐ ܐܚܢܢ ܟܡܝܢܐ ܠܒܘܠܐ ܫܘܢܢ ܕܥܕܬ ܡܫܓܘܠܝܢܐ modern، ܕܐܢ ܣܢܐ ܕܟܡܝܢܐ depresión، ܗܝ ܫܝܕܐ ܝܘ ܡܝܟ ܒܐܢ ܣܢܐ. ܐܢܐ ܩܐ ܣܢܐ ܕܘ ܠܐ ܒܬܩܢܝ ܓܠܒܐ ܒܐܢ ܣܢܐ. ܪܚ ܩܡ ܡܕܘܠܢܝ ܕܥܕܬ ܐܘܚܐ، ܥܝܬܘ ܨܠܘܬܘ ܦܠܢ ܨܘܡ. ܡܘܚܐ. ܬܘܕܝ. ܬܘܕܝ ܓܠܒܐ ܡܠܦܢܐ ܐܝܣܚܩ، ܬܘܕܝ. ܡܠܦܢܐ ܡܟܪܚ ܠܘܟ ܠܢܫܡܘ ܗܪܟܐ ܒܕܝܪܘ. ܥܘܡܪ ܒܝܬܘܟ ܨܝܚܝܢܐ ܕܚܙܐ ܠܢ ܠܘܟ. ܓܠܒܐ. ܕܚܘܙܝܢܐ ܐܢ ܫܐ ܐܠܗ ܒܠܟܝ ܐܠܘܗ ܨܘܒܐ ܫܬܐ ܚܪܬܐ ܕܚܘܙܝܢܐ ܐܠܘܗ ܪܒܘ. ܐܢ ܫܐ ܐܠܗ ܬܘܕܝ ܐܠܗ. ܐܒܥܢܘ ܩܕ ܟܝ. ܕܘܝܢܐ ܡܚܕܘܕܝ ܚܡܫ ܩܛܝܢܘܬܘ. ܬܘܕܝ ܓܠܒܐ. ܬܘܕܝ.